ཚང་མ་ལ་སྔ་ཏོག་བདེ་ལེགས་ཇུ་ལེ་ཞུ་ཨིན་ཇུ། ཏེ་ནེ་ང་ཞ་དག་ས་སྔ་ཏོག་གི་ཕྱི་ནང་ནི་དུས་པོ་ལེབ་སྐྱོད་པ་འདི་ཀ་ངེ་ཅག་གཟིགས་སེ་འགྲོ། ཏེ་ནེ་ཕྱི་ནང་མ་ན་རྒྱས་པ་སྣ་མིན་སྣ་ཚོགས་མང་པོ་འདུག། ཏེ་ནེ་ཕྱི་ནང་པོ་ཅབ་བཟོ་སེ་ནེ་ཏེ་ནེ་ང་ཞ་བིང་ཅན་ཇུ། ཏེ་ནེ་ངེ་ཅག་ས་ནེ་འགྲོ། ཏེ་ནེ་རྒྱ་ནག་ནང་ང་ཏེ་ནེ་རྒྱལ་བ་བྱམས་པའི་སྐུ་བརྙན་རྡོའི་ཀ་བཞེངས་ཀ་ནི་མ་ན་ཆེན་མེག་བཞུགས་སེ་ཀྱག་ཟེར་ཁན་པོ་ངེ་ཅག་ས་ནེ་འགྲོ་སྐྱོད་པ་དེ་བོ་ང་ཞ་མཇལ་ལེ་སོང་སེ་ནི་ཡ་ལེ། ཏེ་ནེ་ཨ་ཀ་ལེབས་སེ་ན་ཏེ་ནེ་ངེ་ཅག་ལྟད་མོ་ཅོས་སེ་གཟིགས་ར་ཕུལ་ཆ་སེ་ང་བརྩོན་འགྲུས་ཅོ་ཨིན་ཇུ། སྐྱོད་པ་དེ་རིང་ཙ་པིག་ཞིག་གནམ་ལ་ཙ་པིག་ཞིག་ཆར་པ་བཏང་འདུག་ཡ་ལེ། སོང་པ་སང་ཨ་ཀ་ན་ཡང་སྐུ་བརྙན་པོ་ག་ཟུག་ཞིག་མཇལ་ལེ་ཟེར་ཁན་པོ་ད་རུང་ཅིག་རྒྱུས་མ་སོང་། ཨིན་ན་ཡང་ཅི་ཟེར་ཅ་ནོག་ད། མཇལ་མི་ཆ་ཁན་མང་པོ་ཡོང་ཅན་ཟེར་འདུག་ཡ་ལེ། ཏེ་ན་ཨི་ཀ་ན་གཟིགས་ན་ཏེ་ནེ་གི་རིན་ཧའུ་སི་ཙོགས་མ་ན་མང་པོ་འདུག་ཡ་ལེ། ཚོད་མ་ཅི་ཏོང་བཏབ་སེ་ཡོད་ཅ་འདུག། གི་རིན་ཧའུ་སི་མ་ན་རིང་མོ་ཆེན་མོ་འདུག་ཇུ། ཡ་ད་ང་ཞ་འདི་ཀ་ན་གན་ཊ་གཅིག་ཐལ་ཅིག་ལེབ་ཡ་ལེ། གཅིག་ཐལ་ཅིག་སོང་སེ་ན་ཏེ་ནེ་ང་ཏང་ཨི་ཟུག་ཞུ་ཅ་མེད་ན་བླ་མ། ཏེ་ནེ་བར་སེང་ཞུ་ན་ཙ་པིག་ཞིག་བཀག་སེ་ཧ་ལེ། ཏེ་ནེ་གསོལ་ཇ་འདོན་དགོས་ན་ཏེ་ནེ་ཀོ་ཕི་འདོན་དགོས་ན་ཏེ་ན་ཙོགས་ལ་ཡང་ཅི་ཟེར་ཅ་ནོག་ད། ཕྱི་ནང་ད་ང་ཞ་བཟོ་སེ་ཙ་པིག་མི་ན་མ་སོང་ཡ་ལེ། སྐྱོད་པ་འདི་ཀ་ཙ་པིག་ཞིག་བཀག་འདུག་ཁོང་ཨེས་མི་ནིཊ་ 15 གི། ཏེ་ནེ་སོང་པ་སང་ཨིན་ན་ས་ཀྱད་པོ་མ་ན་ལགས་མོ་ན་ཟུག་འདུག། ཏེ་ནེ་འདི་ན་ཟ་ཁང་སྣ་མིན་སྣ་ཚོགས་མང་པོ་འདུག་ཡ་ལེ། ཏེ་ནེ་ཀ་ཆབ་གསང་སལ་དགོས་ན་ཏེ་ན་གསོལ་ཇ་ཡང་ཀོ་ཕི་ཅི་འདོན་དགོས་ན་ཅི་ཚང་མ་ཨི་ཀ་ན་གྲ་སྒྲིག་འདུག་ཡ་ལེ། ཏེ་ནེ་སྔ་ཏོག་ན་སོང་པ་ས་ཨིན་ན་ཇ་ག་ས་ཙ་པིག་ཞིག་སྟོང་པ་ཙོགས་འདུག་མང་ཆེ་ཆར་པའི་ཞག་སེ་ནོག་ཞུ་ཡ་ལེ། ད་ཨི་ཀ་ན་མགྱོགས་ལམ་ཞུ་ཅ་མེད་ན་ལམ་མ་ན་ཨི་ཟུག་འདུག་ཇུ། ཧའི་ཝེ་ཙོགས་ཆེན་མོ་འདུག་ཇུ། ད་ང་ཞ་བིང་ས་རེ་ཡ་ལེ། ཨི་ཀ་ན་བིང་པ་ཏེ་ནེ་ཨི་ཀ་ན་གན་ཊ་ཞུ་ན་ད་ཆུ་ཚོད་ཕེད་ཅིག་མེད་ན་འགོར་ར་མེད་ནོག་ཟུག་ཡ་ལེ། ཆུ་ཚོད་ཕེད་དེ་ན་ཏེ་ནེ་ཡ་རྒྱལ་བ་བྱམས་པའི་སྐུ་བརྙན་ནི་མདུན་པའི་ཀ་ལེབ་བ་ནོག་ཞུ་རུག་ཡ་ལེ། གཟིགས་སང་པུ་ར་མུགས་པ་ཐིབས་སེ་མི་འདུག་ཨ་ལེ། མུགས་པ་ཐིབས་སེ་ཆར་པ་བཏང་ཡོད་པ་སང་ཙམ་ཞིག་གི་རྒྱ་ལེགས་རྒྱ་ལེ་ནས་བསམ་ཆ་འདུག་ཇུ། Where 3 meter meet the Minjiang River, Dadu River, and the Qingyi River. ཏེ་ནེ་ལམ་མ་ཆ་ས་ན་ཏེ་ནེ་དལ་དོ་ན་མ་ན་དགོན་པ་ཅི་ཏོང་སྣ་མང་ན་མང་པོ་འདུག་ཡ་ལེ། གྲྭ་བོར་སེ་ཀ་སླེབས་ཅུ། ད་ནི་ནང་བ་བཞུགས་འདུག་ཡ་ལེ། ཡིན་ནའང་ད་རུང་ཆར་པ་མ་ཆད་པ་བཏང་ཡིན་འདུག་ཅུ། ད་ཨི་ཀ་ན་ཙ་པིག་ཞིག་ང་དང་འགྲུལ་ལེ་ཆ་གོས་འདུག་ཡ་ལེ། ཐང་སྟེང་ཆེན་མོའི་ཀ་སླེབས་འདུག་ཡ་ལེ། ད་ཐང་སྟེང་ཆེན་མོའི་ཀ་སླེབས་པ་འདི་ཀ་ན་སོང་སེ་ན་དེ་ནི་ཨ་ཀ་ན་ཨི་ཟུག་ང་དང་སེ་ཅི་ཟེར་ཆ་ན་ང་དང་གྲུ་གཟིངས་ཞུ་ཆ་མེད་ན་ཀིས་ཏི་ན་ཆ་ཆ་སི་དེ་ནི་པ་སི་ཡང་ན་ཨི་ཟུག་པོ། ཊི་ཀེཊ་པོ་ཨི་ཀ་ན་ཨི་ཨོ་ཨི་ལས་ཁུངས་པའི་ནང་ཁྱོང་ཅན་ཁྱོང་གོས་སེ་ནོག་ལོ་ཡ་ལེ། དེ་ནི་ཨི་ཀ་ན་ཡང་དགེ་སློང་སྤྱི་དང་དེ་ནི་བོད་ནང་སྐྱོད་མཁན་དེ་ནི་བོད་པ་མང་པོ་ན་ང་ཅག་ཨི་ཀ་ཐུག་ཡ་ལེ། དེ་ནི་དགེ་སློང་མང་པོ་ན་མཇལ་སྐྱོད་པ་མཉམ་པོ་དེ་ནི་ཁོང་ཨ་ཀ་དེ་ནི་རྒྱལ་བ་བྱམས་པའི་སྐུ་བརྙན་པོ་མཇལ་ལ་སྐྱོད་ནས་མོལ་ལེ་རག་ཡ་ལེ། དེ་ནི་ང་ཅི་ལག་པའི་ཀ་དེ་ནི་ཊི་ཀེཊ་ཅུ་ན་ང་ཅག་ལག་པའི་སླེབས་ཡ་ལེ། ད་དེ་ན་ང་ཅག་ཨི་ཀ་ན་སོང་སེ་འཇུ། ད་དེ་ཀ་ན་འགྲུལ་ལེ་ན་ཙ་པིག་སོང་སེ་ན་དེ་ནི་ཨི་ཟུག་ན་ཀིས་ཏི་ན་ཆ་གོས་འདུག་ཡ་ལེ་ཆུ་ནང་། 这个船要走一起哦。 ཡ་ད་ཨིན་ན་ཟུག་གི་གཟིགས་ན། དེ་ནས་ཕི་ལོག་ན་གཟིགས་ན་ཨི་གྲུ་གཟིངས་པོ་ཆུང་ངུན་ཅིག་མི་འདུག་ཨ་ལེ། དེ་ནས་ནང་བ་སླེབས་པ་ལེ་མ་ཆེན་མོ་འདུག་ཡ་ལེ། གྲུ་གཟིངས་མ་ཆེན་མོ་འདུག། དེ་ནས་མང་ཆེ་དེ་ནས་འདུག་ས་ཁྱེར་ན་ཁིན་དོ་བ་ཆ་གོས་ས་ནོག་ལེ། ཁིན་འདུག་ས་ལྟ་ག་ཁིན་དོ་བ་སོང་སེ་མི་ནས་རྒྱ་ལ་རྒྱ་ལ་མེ་ནོག་ཞུ་ནོག་ཡ་ལེ། དེ་ནས་ཡོག་ཡོང་ཆ་མེད་ན་ང་དང་འདུག་ས་སིཊ་སྔོན་མོ་ན་པུ་ར་ཁ་ལི་སྟོང་པ་འདུག་ཡ་ལེ། མི་ཚང་མ་ཁིན་དོ་བ་ཆེ་ཙོག་པ་ལེ། Excuse me. ཡ་ད་ཨི་ཀ་ན་ང་དང་དེ་ནས་གྲུ་གཟིངས་ཡང་མ་ཆ་མ་ཞུ་ཅི་ཙམ་མ་འགྲུལ་པ་སང་སྔ་ལ་ཨི་ཀ་ན་ཚང་མ་གོན་ཆ་རེ་རེ་བཏང་འདུག་པ་ཡ་ལེ། གལ་ཏེ་ཡང་ང་དང་གྲུ་གཟིངས་ང་སྐྱོན་ཆ་ན་དེ་ནས་རང་རང་སྲུང་སྐྱོབ་པའི་ཕི་ཡ་ཅི་གཏོང་གོན་དགོས་འདུག་ཞུ། I didn't realize. Hello，我们游客朋友们，游船来已经出发了，给所有客人讲一下。 རྒྱལ་བ་བྱམས་པ་མཇལ་ལ་ཆ་ཆ་ནོག། ཚང་མ་རྒྱལ་བ་བྱམས་པ་མཇལ་ལ་ཆ་ཆ་ནོག། ད་ཆུ་ཆ་སྤུ་ཀུ་ལི་ཡ་འགྲུལ་འདུག་ཡ་ལེ། ད་ཨི་ཀ་ན་དེ་ནས་སྐར་མ་15 20ཞིག་ཆ་གོས་ས་ནོག་ལོ་ཡ་ལེ། རྒྱལ་བ་བྱམས་པའི་སྐུ་མདུན་ཚག་པ་སྐྱོད་པ་སང་ཨི་ཀ་ན་ཆུ་མ་ན་ཆེན་མོ་འདུག་པ་ལེ། དེ་གཙང་པོ་དེ་ནས་གཙང་པོའི་གཟུགས་པོ་མདོག་པོ་ཁྱེར་ན་སོ་སོ་ཡོང་འདུག་ཡ་ལེ། ཕེད་པོ་ཁྱེར་ན་ཡང་ཀྲི་ཀུ་ལོག་ལོག་ཅིག་ཕེད་པོ་སྔོན་པོ་སོགས་ཅིག་ཨི་ཀ་ན་ངེད་ཅག་མཐོང་འདུག་པ་ལེ། སྐྱོད་པ་སང་ཨི་གཙང་པོའི་ཁྱེར་ན་གཙང་པོ་ཨི་ཀ་གསུམ་འཛོམས་མ་ནོག་ཟེར་འདུག་ཡ་ལེ། ཡ་ད་འདི་ཀ་ན་ཙ་པིག་ཆར་པའང་བཏང་འདུག་ཡ་ལེ། དེ་ན་དེ་ནས་ཤིང་ནགས་ནང་བ་དེ་ནས་བྲག་ཕུག་མང་པོ་བཞུགས་འདུག་ཡ་ལེ། ཡ་ཇུ་དེ་ནས་ད་རྒྱལ་བ་བྱམས་པའི་སྐུ་བརྙན་ཆེན་མོ་དེ་ནས་ངེད་ཅག་མདུན་ལ་གཟིགས་ཤ་ལ་ཉེ་མོ་སྐྱོད་ཅུ། ཡ་ད་མཇལ་གྱི་འདུག་ཡ་ལེ། ཡ་སྐྱབས་སུ་མཆི། ངེད་ཅག་ཚང་མ་མཇལ་ལ་མཛད་ཅུ། ད་ ཨི་ཀ་ན་ང་ཏང་ཧྲིབ་ཅིག་མེ་ནེ་མཇལ་ལ་མེ་ནོག་ཡ་ལེ། སྐྱོད་པ་ཨིན་ན་ཆུ་ཁྱིས་ཏེ་ཁྱེར་ན་ཀིར་ཁོ་རེ་ཡང་ལོགས་སེ་ཨིན་ནི་ཀ་ལྷེབ་བ་ནོག་ལོ་ཡ་ལེ། དེ་ད་ཚུགས་པ་ངེ་ཅང་སེ་ཡ་ལེ་ད་དོ་བ་ཡང་ཅི་ཅི་མཐོང་འདུག་ཡང་ཅི་མཐོང་ཡང་མཇལ་ཆ་ཟུ་བ་གཟིགས་ས་མཛད། དེ་ན་རྒྱལ་བ་བྱམས་པའི་སྐུ་བརྙན་དེ་རྒྱབ་པོ་ན་ཁྱེར་ཨི་ཀ་ན་སྐོར་ར་ཆ་ས་བབས་ས་ན་ཅི་མཐོང་འདུག་ཡ་ལེ། དེ་ན་ཚོགས་ལ་བྲག་ཕུག་ཅི་མཐོང་མང་པོ་བཞུགས་འདུག། དེ་ནས་དགོན་པ་ཅི་མཐོང་མང་པོ་འདུག་ཡ་ལེ། ཀ་ས་ཆུ་ད་འདི་ཀ་ན་ཆུ་ཁྱིས་ཏེ་ཁྱེར་ན་ཆུ་ཇ་སྤོ་ཀི་ལེ་ཀྱོག་ཐུབ་པ་ཡ་ལེ་ཀྱོག་སེ། དེ་ནས་ཨི་ཀ་ན་ད་གཙང་པོ་ཆེན་མོ་འདུག་ཡ་ལེ། གཙང་པོ་ཆེན་མོའི་ནང་ཨི་ཀ་གཙང་པོ་གསུམ་ཡོད་ཀྱག་འདུག་པ་ལེ། གཙང་པོའི་མིང་པོ་ཁྱེར་ན་ཅིག་ཅིག་ག་ཁྱེར་ན་མེན་རི་ཝར། ཆེན་རི་ཝར། ད་དུ་རི་ཝར་ཟེར་ཁན་ཅིག་དེ་ནས་གཙང་པོ་གསུམ་འཛོམས་མ་ནོག་ལོ་ཡ་ལེ་ཨི་ཀ། གཟིགས་སོ་ཨི་ཀ་ན་གཙང་པོ་གསུམ་སོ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 ་གསུམ་ཨི་ཀ་འཛོམས་མ་ནོག་ཟེར་འདུག་པ། བར་བར་ལ་ཆུ་ཆེན་མོ་ཆེ་ཙོགས་ཡ་ལེ། ཆུ་ཆེན་མོ་ཆེ་ཅིག་དེ་ནས་རྒྱལ་བ་བྱམས་པའི་དེ་ནས་སྐུ་བརྙན་ནི་དེ་ནས་ཞལ་པོ་ཚག་པ་གལ་ཏེ་སླེབས་ན་དེ་ནས་ཁོང་རྒྱལ་ལ་རྩི་ཡ་མེ་ནོག་ཟེར་ཁན་པོ་ཟེར་འདུག་ཡ་ལེ། ད་ལོག་སེ་ཨིན་ན་རྒྱལ་བ་བྱམས་པའི་སྐུ་བརྙན་ནི་མདུན་ལ་ཡང་སླེབས་ཀྱི་འདུག་ཡ་ལེ། སྐྱོད་པ་སང་ཨི་རྒྱལ་བ་བྱམས་པའི་ནི་ཐོག་ཚད་པོ་ཁྱེར་ན་ད་མི་ཊར་ཁྱེར་ན་71ཡོད་ཞུ་རུག་པ་ཡ་ལེ། སྐྱོད་པ་སང་དེ་ནས་ཕིཊ་233ཡོད་ཞུ་རུག་ཡ་ལེ། དེ་ནས་ཨི་ཀ་ལོ་ཙམ་ཅིག་ཟུག་བཞེངས་སེ་ཟུག་ཙམ་ཅིག་སྐྱོད་དེ་ནོག་ཞུ་ན། དེ་ནས་ལོ་1300ཙོགས་ཤིག་ཆ་རུག་ཡ་ལེ། དེ་ནས་ཕྱི་ཟླ་5པའི་དེ་ནས་ཚེས་པ་11་2022སི་ནང་ང་དེ་ནས་ལོ་1300འདྲ་འདྲ་ཆ་ཆན་ཞུ་རུག་ཡ་ལེ། མ་སྐུ་བརྙན་ཆེན་པོ་དེ་ནས་འཛམ་གླིང་ནང་ལ་ད་རྡོའི་སྐུ་བརྙན་ཆེ་ཤོས་པོ་དེ་ན་བཞུགས་སེ་ཞུ་རུག་པ་ཡ་ལེ། དེ་ནས་ལོ་90་བཞེངས་ཅེས་པོ་ལ་ཁོ་རང་ལོ་90སྐྱོད་ཀྱག་ཞུ་རུག་ཡ་ལེ། ཀ་ས་ཇུ། དེ་ནས་ངེད་ཅག་ཡ་ལ་ཆོས་སི་གཟིགས་ས་ས་ཡ་ལེ། དེ་ནས་དལ་དོ་ན་དེ་ནས་མ་ན་ཡང་སྐུ་ཅི་སྟོང་མང་པོ་བཞུགས་ཐུབ་པ་ཁོ་ར་ཇོ་ལེ་འདུག་ཡ་ལེ། ཀ་ས་ཇུ། ཡ་དེ་ནས་ཀུ་ལེ་ཡ་ད་དེ་ཀ་ན་སྐར་མ་5མེ་ནས་བོ་ར་མི་ནུག་ཡ་ལེ། དེ་ནས་ཀུ་ལེ་ཡ་ཡང་ལོག་ཐུབ་ཇུ། དེ་ནས་ཨ་ཟེག་པོ་ལ་ཆ་ཅིག་དེ་ནས་ཡང་ཡོང་ཆ་མེད་ན་ལེ། ཡང་དེ་ན་ཁོ་ལ་མཇལ་ཆ་ཅི་སྟོང་མང་པོ་འདུག་ཇུ། ད་ཚང་མ་དེ་ནས་ཐང་ཆད་དེ་འདུག་ཡ་ལེ། ད་ལྟོ་ན་ཆར་པའང་བཏང་འདུག། དེ་ནས་ཡ་ཀ་མཇལ་བ་ཚང་མ་ལྟོགས་སེ་ཡོད་དེ་ནོག་ཡ་ལེ། དེ་ནས་པད་ཛ་ར་རིང་སེ་ཚང་མ་ཡོང་ཆ་མེད་ན། ལྟོགས་པ་སང་ཛ་ར་དེ་ཙ་ན་མ་ན་ཛ་ར་མ་ཞིམ་པོ། ཚང་མ་ཞིམ་པོ་རག་ཞུ་རུག་ཡ་ལེ། དེ་ནི་ང་ཅག་ཀུ་ལེ་ཡ་ད་ལོག་སེ་སོང་སེ་ཡ་ལེ། དེ་ནས་དེ་རིང་བརྙན་ཐུང་པོ་ཨིན་ནེ་ཀ་ཙམ་པོ་རེ་ཇུ། དེ་ནས་རྟིང་མ་བརྙན་ཐུང་ནང་ང་དེ་ནས་བཟང་སྤྱོད་སྨོན་ལམ་རྩོམ་མ་མཛད་ཁན་ནི་དེ་ནས་འཕགས་པ་ཀུན་ཏུ་བཟང་པོ་དེ་ནས་ཁོང་ཁྱེར་ཏེ་ན་དེ་ནས་རྒྱ་ནག་འཁྲུངས་པིན་ཞུ་རུ་བ་ལེ། དེ་ནས་ཁོང་ངི་དེ་ནས་དགོན་པ་ན་དེ་ནས་ཁོང་ངི་སྐུ་བརྙན་ཆེན་མོ་ཅིག་དེ་ནས་རི་ཡ་བཞུགས་འདུག་ཇུ། དེ་ན་ཁོ་རེ་ང་རྟིང་མའི་ཀ་མཇལ་ཨིན། དེ་ནས་སུ་ཀ་ལ་དེ་ནས་ངེད་ཅག་ཡང་བདེ་མོ་གཟིགས་སེ་ན་ཅི་ན་ཅི་ག་སྤེ་ལ་མཛད། དེ་ནས་སུ་ཀ་རི་ཡང་སབ་སི་ཀ་རའིབ་མ་མཛད་པ་ཡོད་ན་དེ་ནས་སབ་སི་ཀ་རའིབ་ཨིན་ཅི་མིན་ཅི་མཛད་ཞུ་ཅན་ཡ་ལེ། ཅི་ཡ་ཞུ་ན་དེ་ནས་རྟིང་མའི་ཀ་བརྙན་ཐུང་པོ་ངེད་ཅག་གལ་ཏེ་མཛད་དེ་ཡོད་ན་ཨེག་དམ་ངེད་ཅག་གཟིགས་ཉན་ན་ནོག་ཞུ་ཅན་ཡ་ལེ། ཅི་ན་ཅི་ཡ་སྲུང་སེ་མ་འདུག་པ། ཀ་ས་ཇུ། དེ་ནས་ཚང་མ་ལ་ཇུ་ལེ། ཡང་རྟིང་མའི་ཀ་མཇལ་ལེ། ཇུ་ལེ་ཇུ།